ད་ནོག་དག་ས་ཚུགས་པ། འོ་ལེ། དག་ས་ཚུགས་པ་ང་ཏང་ད་འདེམས་བསྐོའི་ཚིར་ཁ་བོ་འགྲུལ། ཉེ་རང་ཅི་མོལ་ཨིན་ཀ་ཟུག་ཞིག་ལུས། འདེམས་བསྐོའི་ཚིར་ཁ་ད་ང་ཏང་ཧ་ཁྲིག་ལུས་ཏེ་ནོག་ཡ་ལེ། ཀ་ས། དག་ས་ང་ཏང་ག་རི་གསུམ་ཚུགས་པའི་ང་ཏང་འདེམས་བསྐོའི་ནང་ཚང་མའི་སང་ཁག་ཅན་པོ་ཅི་ཡོང་ནོག་མི་ཚང་མའི་པར་ཊི་སི་པེ་ཤན་མི་ཚང་མའི་ཁག་ཐུ་ཤེས་པོ་ཡ་ལེ། སོང་པ་སང་ག་རི་གསུམ་ཚུགས་པ་ང་ཏང་རྒྱ་རྒྱབ་ནས་62་སེ་ང་ཏང་པར་སེན་ཊེཇ་ཡོང་ན་ངའི་བསམ་པའི་ནང་རྒྱལ་ལ་ལུས་ཏེ་ནོག་ད་རུང་ང་ཏང་གན་ཊ་གཉིས་གསུམ་ཊའིམ་ཡོད་དོ་ནོག་དེ་ནས་དེ་ཚུགས་པ་ང་ཏང་ཨི་བོ་ད་རུང་ང་ཏང་རྒྱལ་ལ་ཆ་ཆ་སེ་རེ་བ་ནོག་ཡ་ལེ། ཀ་ས། དེ་ནས་ཨི་ང་ཏང་ད་EVM གུན་ནམ་ཚུགས་པ་ང་ཏང་ཨི་ཀ་སླེབས་ཅེས་ཙོགས་ཤིག་ཨིན་ལེ། པོ་ལིང་སི་ཊེ་ཤན་མང་ཆེ་ང་ཏང་ཨིན་ན་ཉེ་འཁོར་ལ་ཡོད་ཁན་དེ་ཚང་མ་དེ་རིང་སླེབས་པ་ནོག་ཡ་ལེ། དེ་ནས་ཐག་རིང་ཡོད་ཁན་ཇེ་སེ་ང་ཏང་ཧེ་ལི་ནང་དེ་ཚང་མ་ན་གལ་ཏེ་ནོག་པ། ཇེ་སེ་བྱང་ཐང་ནུབ་ར་མ་ནས་ཐག་རིང་ཐག་རིང་ཚང་མ་ཐོ་རེ་ཕི་ཏོག་ཚུགས་པ་སླེབས་པ་ནོག་ཡ་ལེ། ཀ་ས། སོང་པ་སང་ཧེ་ལི་ང་ཏང་ཕི་ཏོག་ཨེར་ཕོར་སི་ནང་ཨི་ཡ་ཟུག་པའི་ཧྲུལ་ལ་མ་ནོག་ཧེ་ལི་ང་ཏོག་མ་ནས། སོང་པ་སང་ང་ཏང་ཧེ་ལི་ང་ཏང་ཡོད་ཁན་ནི་ཇ་ག་ལྔ་ཡོད་ཀྱག་ལེ། ཨོ་ལེ། ཟངས་དཀར་རི་ཇ་ག་གསུམ་ཡོད་ནོག་ལེ་ན་ང་ཏང་ཌིབ་ལིང་ནང་ང་ཟུག་ངིས་ཀ་ནོག་ཡ་ལེ་ཞིང་ཆེན། དེ་ནས་དེ་ཚང་མ་ན་ཐོ་རེ་ང་ཏོག་མ་ནས་ཧེ་ལི་ཆ་མ་ནོག་ཅི་ཕི་ཟེར་ན་ཧེ་ལི་ང་ཏོག་མ་ནས་ཨོ་པ་རེཊ་ཆ་མ་ནོག་སོང་པ་སང་ཐོ་རེ་ང་ཏོག་སླེབས་པ་ནོག་ལེ་དེ་ཚང་མ་ནས། ཀ་ས། བ་ཀི་མང་ཆེ་དེ་རིང་སླེབས་པ་ནོག་ཁ་ཅིག་ཁ་ཅིག་ཐོ་རེ་སླེབས་པ་ནོག་ཡ་ལེ། ཀ་ས། ཨོ་ལེ་ཨོ་ལེ། ཡ་ཇུ་ལེ། ཐེང་ཀིའུ་ལེ།